ভাল পাই আদি ভুল হয়ে গলা কাহার নজর লাগিলা কে জানে দেখিবা আগরু স্বপ্ন ভাঙিলা সুখ হেলা বাট বড়া জীবনটা হেলা চুনা সুখ হেলা বাট বড়া জীবনটা হেলা চুনা জিয়ে পার সিয়ে গাই দুঃখ দেই যায় আখির লুহকু পছিব কিয়ে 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 সারা বিশ্বরে তু প্রত্যেক গ্রামরে অবতারিয়ে পূজা পাওয়াচ্ছ কৌଣସି ପ୍ରାଣୀର ମଙ୍ଗଳ ପାଇଁ ହେଲେ ମୁଁ ଏଠି ସେ ବିକାଶର ପାପକୁ ମୋ ପେଟରେ ଧରି ମୋ ବାପା ମା ଭାଇଟାର ବଦନାମ ହେଇ ଆଜି ମୁଁ ଏ ଦୁନିଆରେ ବଞ୍ଚିଥିବା ଅପେକ୍ଷା ଆଜି ମୁଁ ଏ ବିଷ ପିଇ ମରିଯିବି ସେଇଥିପାଇଁ ମୋତେ ତୁ ক্ষমা করি দেবা ক্ষমা করি দে আজ বুয়ে বিশ্ববি মরে যাবে মা মরে যাবে ନାଇଁ ତ ନାଇଁ ଇଏ ତମେ କ'ଣ କରୁଛ? ଆମ ଦୁଇ ମନ ଗୋଟିଏ ଜାଗାରେ ମିଳନ ହେଇ ଗୋଟାଏ ଗଣ୍ଠିରେ ବାନ୍ଧି ହେଇସାରିଲା ପରେ ତମେ ମୋ ରକ୍ତକୁ ନେଇ ଗର୍ଭବତୀ ହେଇସାରିଛ। ଶେଷରେ ତମେ ଏ ବିଷ ପିଇ ତମ ଗର୍ଭରେ ଥିବା ପିଲା ସାଙ୍ଗେ ତମେ ମରିଯିବାର ଚେଷ୍ଟା କରୁଛ। କାହିଁକି ନମିତା? ଆରେ କାହିଁକି? ମୁଁ କିଛି ବୁଝିପାରୁନି ନମିତା, ମୁଁ କିଛି ବୁଝିପାରୁନି। କାହିଁକି ମରିବିନି? କେମିତି ମରିବିନି? ମୁଁ ଏବେ ତମ ରକ୍ତକୁ ନେଇ ମୋ ଏବେ ସମୟ ମୋର ପକେଇ ଆସିଲାଣି। ସେଇଥିପାଇଁ ତମେ ମୋ ମତାରେ ସିନ୍ଦୁର ଦେଲ, ମତେ ତମ ସ୍ତ୍ରୀ କରି ତମ ଘରକୁ ନେଇପାରିଲ। ମୁଁ ଗୋଟିଏ ବେସର ହୋଇ ମୋ ବାପା ମା ଭାଇଠାରୁ ବଦନାମ ଆଜି ମୁଁ ଏ ଦୁନିଆରେ ବଞ୍ଚିଥିବା ଅପେକ୍ଷା ଆଜି ମୁଁ ମରିଯିବାଟା ସବୁଠୁ ଭଲ ହବ। ଭଲ ହବ। ନାଇଁ ନମିତା ନାଇଁ, ତମେ ଏତେ ବାଟକୁ ଯିବା ଆଗରୁ ମୁଁ ତୁମ ହାତରେ ଶଙ୍ଖା ମଥାରେ ସିନ୍ଦୁର ଦେଇ ତୋତେ ମୋ ବୌରାଣୀ ରୂପେ ସଜ କରି ଆଜି ଆମ ଘରକୁ ନେଇଯିବା ପାଇଁ ଏ ଶଙ୍ଖା ସିନ୍ଦୁର ନେଇ ଆସିଲା ପରେ ତମେ ଏଠି ମରିଯିବାର ବାଧ୍ୟ ହଉଛ କାହିଁକି? ଆରେ କାହିଁକି ନମିତା? କାହିଁକି? ମୁଁ କିଛି ବୁଝିପାରୁନି ନମିତା, ମୁଁ କିଛି ବୁଝିପାରୁନି। ମରିବ ମୁଁ ତାର ସିନ୍ଦୁର ଦେବା ପୂର୍ବରୁ ତୁ ମରିବୁ ହାରାମଜାଦ, ଅଳ୍ପାତ ମରିବ। এই হারামজাদা কোটিকার নমিতার সর্বনাশ করি এ চৌধুরী বংশর মান সম্মান সবু মাটির মিশাই ধুলি সাত করে দিয়েছি বাপা। ও ধুলি সাত করে দিয়েছি। হারামজাদা বেঈমান ডাক্তার গো, কান্দরে হাত মিলি
ଭାନ୍ଦିକି ମାରିବା ଦରକାର ଓ ଭାନ୍ଦିକି ମାରିବା ଦରକାର ଆରେ ମୋ ଦେଖୁଛୁ କଣ ଆରେ ପାର ଦେଖ ଆରେ ମାର ଦେଖ